ምን ተለቪዝዮን ኤርትርያ ቃዝረት ሰላም እት ቀድም ሐይሳም ወሐይሳት መተቅብለትና ሰዓት 8 ጋብእ ህላ፣ እግል እለ ሰዓት ለለዳላ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ጅግራ ፍረቅ ዓዳት ቅያደት ቅዋት ድፋዕ ኤርትርያ ደንጎሎ ለዓል እተ ለገብአት ዓደት ተማ። ደማነት ለቡ ወለትሳዋ መትመዳድ ማይ እግል ለሀለ ልትከደም ክምሰል ህለ ትሸርሐ። እት እቅሊም ጋሽ በርካ ለህለ አርዛቅ ስያሐት ወአሳር ገዲም ዲብ ሕፍዘቱ መሻረከት ኩለን ጀሃት ሕኩመት ወምጅተማዕ እግል ትዕበ ሊከ ትቀደመ። እት ጫድ ዲብ መአንበት ናይ እሊ ወርሕ እስትፍታእ ለገብእ እቱ አትሳናይ ድስቱር ተእይድ ሸዐብ ክምሰል ረክበ ትሸርሐ። እተ ሐልፈያ ሰለስ አምዕል ዲብ ግብለት ብሩንዲ እበ ለገብአ ህጁም እርሃብ ከሳረ አዳም ክምሰል ጀሬት ተሐበረ። ፍንገ ጅምሁርየት ቻይና ወፊሊፒንስ ክሉቅ ለህላ ኢመፋሀመት ክምሰል ትኬለመ ልትሀደግ ህላ። ተፋሲል ለአኽባር። ቅዋት ሐበን ዲብ ምስትንክር ሄራር ሰባተት እበ ትብል ሰቅራት ገብእ ለጸንሐ ጅግራ ፍረቅ ዓዳት ቅያደት ቅዋት ድፋዕ ኤርትርያ፣ ዲብ ዮም 24 ዲሰምበር እት ደንጎሎ ለዓል እተ ለገብአት ዓደት ተማ። እሊ ምን ዮም 20 ኖቨምበር ሰነት 2023 ዝያድ ወርሕ ለአተላላ 10 ፍረቅ ለሻረከ እቱ ጅግራ፣ ሙሲቀት፣ ድራማ፣ ስስዒት፣ አተዓሚቶ፣ ምርሐት መስረሕ ወረስም ለከምክም ዐለ። ቃኢድ ሀይአት አርካን ቅዋት ድፋዕ ኤርትርያ ጀነራል ፊሊጶስ ወልደዮሃንስ፣ ቃኢድ መርከዝ ተድሪብ ቅዋት ድፋዕ ኤርትርያ ሜጀር ጀነራል ረመዳን ዑስማን አውልያይ፣ ቃኢድ ሀይአት አርካን ቅዋት በሐር ኮሎኔል መልአከ ተክለማርያም ወብዕዳም ሰብ ሰልጠት ወቅያደት ጄሽ ዲበ ለሐድረወ ዓደት ካቲመ ምን ለጅነት ወመመቅርሐት ሜጀር ፍሳዬ ተክላይ አህምየት ዓዳት ዲብ ተእሪክ ዐቦት ሙጅተማዕ ወብና ወጠን ወወጠንየት እንደ ዘክረ፣ ሀደፍ ለጅግራ ፈተሾት መቅደረት ሸባባት ፈናኔ ወመቅደረት ፈን ዐድና ዓበዮት ክምሰልቱ ወእት ሀደፉ ክምሰል በጽሐ ሸርሐ። ቃኢድ ሀይአት አርካን ቅዋት ድፋዕ ኤርትርያ ጀነራል ፊሊጶስ ወልደዮሃንስ፣ ፈናኔን ምነ ሀለዎ ወለዐል እንደ ትጠወረው፣ ዓዳት ነባሪ ወሰዋልፍ ሙጅተማዕና ወሰውረትና እግል ልትሐፈዝ ወሸባብ እግል ለአውሩሱ፣ እተ ክምሰሉመ መሰል ሰኔት ወተእሲር ለቦም እግል ልግብኦ ጅህዶም እግል ለአተርዶ ትፋና። እት ደንጎበ ለተዓወተው ጀዋእዝ ለበርናምጅ እግል ልትዓወት ዶሮም ለቀደመው ሰብ ሽርከት ህዬ ሸሃደት ተሀየባ። ናይ ሖል ጅግረ ፍረቅ ዓዳት ቅያደት ቅዋት ድፋዕ ኤርትርያ ዲብ ሰነት 2020 ለአንበተ ዲብ ገብእ፣ ለሐልፈያ ክልኤ ሰነት እብ ሰበብ ገሽለት ኮሮና ቫይረስ ባጥረት እንደ ዐለት፣ ዮም ዓመት እግል ካልአይት ኢነታ ገብአት። ደማነት ለቡ ወለትሳዋ መትመዳድ ማይ እግል ለሀለ ልትከደም ክምሰል ሀላ ምን ውዛረት አርድ ማይ ወአድዋር ፈረዕ ዐማር ማይ አትአመረ። ሙዲር ዓም ለፈረዕ አሰይድ ምስግና ገብረስላሴ እግል ኤሪና እተ ለሀበየ ሐብሬ፣ እት መታብዐት መሻርዕ ብሩር መዳይን ወሽበህ መዳይን ክምሰል ሸቁ፣ እትሊ ጋር እሊ ሄኒ ምስል እዳረት እቅሊም ወሙዴርያት እንደ ተዓወነው ክምሰል ሸቁ እንደ ሐበረ፣ አግዳ ዲብ አዳለዮት ተክጢጥ ወድራሰት ንዛም ወወጀዶት ለረከዘ ተእሂል ክምሰል ተሀየበ ሸርሐ። እት ሰነት 2023 ዲብ አቃሊም ጋሽ በርካ፣ ዐንሰበ ወግብለት ለተመ መሻርዕ፣ ዲብ ዱባርዋ ወከረንማ መብዝሑ እብ ጣቀት ለሸቀ መሻርዕ ክምሰል ዳለ እቱ፣ ዲብ አቅሊም ዐንሰበ ወቅብለት በሐር ቀያሕ ዲብ ደገጊት፣ ቤልታ፣ ገለብ፣ ቅሩሕ፣ ሀበሮ ጸሊም፣ አስነዳ፣ ሸጋሊ፣ ኤደን፣ ፈልከት፣ ናሮ ተብዓት፣ ጋድም ሐሊብ፣ ከድራ ወግዔነብ ህዬኒ ናይ አትሳናይ ሽቁል ክምሰል ትሰርገለ አብርሃ። አሰይድ ምስግና እንደ አትላ፣ ዲብ አቃሊም ግብለት፣ ዐንሰበ፣ ምግብ፣ ጋሽ በርካመ፣ ዐነድር ማይ ሐዲስ ለትመደደ እቱ ደገጊት ክምሰል ህላ እንደ ሐበረ፣ ታርፍ ለህላ ክምሰል ተመ፣ ዲብ ሰነት 2024 ክድመት ክምሰል ለአነብት አፍሀመ። እት ሰነት 2023 እብ ደረጀት ወጠን ለትሰርገለ አትሳናይ ንዛም ማይ እበ ለከስስ እተ ለሀበየ ሐብሬ፣ ዲብ እቅሊም ዐንሰበ 14 ደገጊት፣ ዲብ እቅሊም ግብለት አርበዓ ደገጊት፣ ዲብ እቅሊም ምግብ 28 ደገጊት፣ ዲብ እቅሊም ጋሽ በርካ 26 ደገጊት ወዲብ እቅሊም ቅብለት በሐር ቀያሕ ስስ ደገጊት አትሳናይ ክምሰል ገብአ ሸርሐ። እት ደንጎበ አሰይድ ምስግና፣ ከደማት ማይ እግል ልትአከድ ለመሻርዕ ለታብዖ ሰብ መቅደረት አድረሶት ምህም ሰበት ቱ፣ ምን 63 ሙዴርያት ለመጸው ሸባባት ሸቃላ ለተእሂል ክምሰል ተሀየባ ወልተላለ ክምሰል ሀላ ወድሐ። እት እቅሊም ጋሽ በርካ ለሀላ አርዛቅ ስያሐት ወአሳር ገዲም እንደ ትፈረጋ፣ ዲብ ሕፍዘቱ መሻረከት ኩለን ጀሃት ሕኩመት ወምጅተማዕ እግል ትዕበ ሊከ ትቀደመት። ሙዲር ዓም ቅስም ስያሐት ኮሎኔል ሓምድ ዩሱፍ፣ ብዝሐ ቆምያት፣ መባትክ ምድር፣ ብንየት ተሕትየት ሐርስ ወአሳር ገዲም፣ ርዝቅ ስያሐት ክዙን ክምሰልቱ እንደ ሐበረ፣ ለአስክ እላ ኢታየና ወሰሩ ለታየና አርዛቅ ሰኒ እግል ልትፈረግ ወልትሐፈዝ ልትነሰእ ለጸንሐ መባደራት፣ ዲብ ሙዲርየት ሃይኮታ ዲብ በህለ ደብር ኤሊት ለገብአት ድራሰት እንደ ዘክረ አፍሀመ። ሙዲር ሙዲርየት ሃይኮታ አሰይድ ሼኸዲን ሳልሕ በጃቱ፣ ዲብ ሙዲርየት አደቀቦት ስያሐት ቀበት ዐድ ዶር ዐቢ እግል ለሀሌ፣ እግል ለቀድር ብንየት ተሕትየት ሐርስ፣ አርዛቅ ጠቢዐት ወአሳር ክምሰል ሀለ እንደ ሐበረ፣ ሸዐብ ወሸቃለ ሕኩመት ዲብ ድዋሮም ለሀለ አርዛቅ ስያሐት ክምሰል ገይሶ እግል ልግበእ ዲብ ሕፍዘቱ ዶሮም እግል ለዓበው ልትከደም ክምሰል ሀለ ሐበረ። ዲብ ደብር ኤሊት ለሀላ አሳር ሰኒ እግል ልትደረስ ጅህድ ሕበር እግል ልትደቀብ አትፋቀዳ። ደብር ኤሊት ወከብዱ ለሀላ አሳር ለትከስስ ድራሰት ክምሰል ገብአት ወዝያድ ድራሰት ለጠልብ ጽበጥ ክምሰል ትረከበ ለሐበረ መስኡል ድራሳት ወመታብዐት አርዛቅ አሰይድ ስምረት ገብረመድህን እብ ጃቱ፣ ክም ክፋል ናይለ አርዛቅ ወአሳር እግል ልትአመር ወልትሐፈዝ ገብእ ለሀላ ጅህድ እብ ሕበር ወአፍራድ ልትገብእ ዝያረት እግል ትትናየት አትፋቀዳ። ስካን ሙዲርየት ሃይኮታ እብ ጀህቶም፣ እግል አትአማር ዲብ ደብር ኤሊት ለሀላ ጀላል ጠቢዐት ወአሳር ለትነሰአ መባደራት ሑድ ሰበት ቱ፣ ሰብ መቅደረት ዕልም አሳር ወብዕዳም ምስለ መጃል ዕላቀት ለቦም ጀሃት ድራሰት ፋይሕ እግል ሊደው ትላካ። መትነፋዕ አዮዲን ለተሓበረ እቱ ጨዋ፣ እት እቅሊም ጋሽ በርካ ፈዓልየት እድንያይት መትነፋዕ አዮዲን ለተሓበረ እቱ ጨዋ እንደ ታበዕካ፣ መሻክል ነቃስ አዮዲን ዲብ አዳም ወንዋይ እግል ልትሀወን ለወራት ለትመርሕ ናይ እቅሊም ለጅነት እግል ትትአሰስ ለአመመ ህድግ ዲብ ዮም 23 ዲሰምበር ዲብ ባርንቱ ገብአ። እት መአሰሰት ደረጀት ኤርትርያ መስኡል መራቀበት በቃዐት አሰይድ አለም አርአያ፣ መሳልሕ ዓፍየት አዮዲን፣ እብ ነቃስ አዮዲን ለመጽእ መሻክል ዓፍየት ወእቅትሳድ ለከስስ ተውዴሕ ሐቆለ ቀደመ። እብ ደረጀት እቅሊም ለተአሰሰት ለጅነት ዲብ አከዶት መትነፋዕ አዮዲን እት ጨዋ ወመትነፍዖቱ እግል ተአክድ ክምሰል ወጅብ አብርሃ። በራደት ዐቦት ዐቅል ለከብደ መሻክል ነቃስ አዮዲን ክምሰልቱ ለሸርሐ አሰይድ አለም፣ መትነፋዕ አዮዲን ሀመለ ለኢሰምሕ ወእብ ትሉሉይ እግል ልግበእ ለቡ ሰበት ቱ፣ ኩለን ጀሃት እብ ሕኩመት እብ ዓመት ለጅነት እቅሊም ህዬ እብ ፍንቲት እብ ለተአስትህል እግል ልክደመ እቱ አትፋቀዳ። እት ውዛረት ትጃረት ወስናዐት መስኡል ውሕደት ነብረ አሰይድ ቃሌ ቦኽረ ድንግል፣ ተእሲስ ወመምርሕ ዲብ አከዶት ፈዓልየት በርናምጅ እድንያይት ሓበሮት አዮዲን ዲብ ጨዋ ለትከድም ናይ እቅሊም ለጅነት ለከስስ ተውዴሕ ሐቆለ ሀባ። ለእብ ራዐዮት ውዛረት ዓፍየት ወትጃረት ወስናዐት ለትሰርገለ ወራት እግል ትትዓወት፣ መዓወነት ኩለን ጀሃት ሕኩመት ወመትሰባል አንፋር ለጅነት ክምሰል ለአትሐዘ አፍሀመ። እት ካቲመ ናይለ ህድግ ሙሽተርከት ለሰደ ረአይ ወአፍካር ቀደመው። ሙዲር ዓም ከደማት እጅትማዕየት እቅሊም ጋሽ በርካ አሰይድ ፍራንኮ ኩባባ ህዬ አህምየት ናይለ ህድግ እንደ ዘክረ፣ ለበርናምጅ እግል ልትዓወት ወእብ ሰበብ ነቃስ አዮዲን ለመጽእ ደረር እግል ልትከረዕ እዳረት እቅሊም ጅህዳ ክምሰል ትወዴ አከደ። መሕበር ወጠን ሸባብ ወደረሰ ኤርትርያ እቅሊም ሳዋ ወመአሰሳት ተዕሊም ውቁል ዲብ ዮም 23 ዲሰምበር እት አስመረ እተ ለወደዩ ጌማም ሽቁል ሰነት 2023 መቅደረት ሸባባት እግል ትትወቀል ልትነዘም ለጸንሐ ተእሂል ፍገሪት ትትረከብ ምኑ ሰበት ህሌት፣ እብ ነውዕየት ወመሻረከት እበ ለትወቀለት እግል ለአተላለ ክምቱ ሸርሐ። መስኡለት ለፈርዕ አሰይደ መንሱር እስማዒል እተ ለአስመዐተ ከሊመት፣ ነዋቅስከ ወመካስብከ ፈረጎት እት ሽቁል እግል ትትበገስ ለሰንድ ክምሰልቱ እንደ ሐበረት፣ ምስል ሰብ ሽርከቱ እንደ ተዓወነ ለኢተማ እግል ልትሰርገል ጅህድ እግል ልግበእ ትፋኔት። እንደ አትሌቴ ዐስር ወቀዳማይ መህረጃን መአሰሳት ተዕሊም ውቁል ኢንተር ኮሌጅ ክፋል በርናምጅ ሽቁል ሰነት 2024 ክምሰልቱ እንደ አከደት፣ ምን አዜ መዳሊት እግል ልግበእ አትፋቀደት። ለትቀደመ ተቃሪር ለትነዘመ ተእሂል ጠለባት ሸባባት እት ሙዲርያት ወኩልያት ዲብ ሕሳብ ለአተ እግል ልግበእ ፊና ትቀደመት። እተ ጌማም አፍራዓት መሕበር ዲብ መድረሰት ዋርሳይ ከአሎ፣ ኩልያት ማይ ነፍሒ፣ ዐዲ ቀይሕ ወሐመልማሎ፣ እተ ክምሰልሁመ ኩልያት ዕሉም ወዓፍየት ኦሮታ ተቃሪር ለትሰርገላ ወራታቶም ቀደመው። ሙሽተርከት ዲበ ለሀበው ረአይ፣ ዶር ወመሻረከት ሸባባት ለለዐበ ሽቁል እግል ልሰርገል መዳለዮም አከደው። መሕበር ወጠን ሸባብ ወደረሰ ኤርትርያ መስኡለት መታብዐት አቃሊም አሰይደ ሄለን አሚነ ዲበ ለቀደመቱ ከሊመት ካቲማ፣ ዲብ ሰነት 2023 ለትረአ ነዋቅስ እትለ እንበይአ ህሌና ሰነት እግል ልርታዕ ኩለን ለክሰን ጀሃት እግል ልክደማ አትፋቀደት። ሓይሳም መተቕብለትና ሓቆላ መትዓደይት ዲብ ኣኽባር ኻርጅ እግል ንትዓደይቱ። እት ጫድ ዲብ መአንበት ናይ እሊ ወርሕ እስትፍታእ ለገብእ እቱ አሳናይ ለገብእ እቱ ድስቱር ተእይድ ሸዐብ ክምሰል ረክበ ትሸርሐ። ሰብ ሰልጠት ጫድ ዝያድ 86 ምእታይት ምን ሐርስ ለገብአ አትሳናይ ክምሰል አየደው አትአመረው። ረኢስ ጫድ ለዐለ እድሪስ ደቢ ዲብ ሰነት 2021 ድድ መትቃወመት ሐሽምት ዲበ ለገብአ ዐለ ሐርብ ሐቆ ለትቀተለ ሜርሒት ለትከበተ ወልዱ መሐመድ እድሪስ ደቢ ለልትመረሕ ሐሽም ዐስከሪ ምን ድስቱር ለዐድ እንደ አዝመ መጅልስ ለዐድ ክምሰል ፈንጠረ ለልትዘከር ቱ። ሕኩመት ጫድ ዲበ ድስቱር ለዐድ ለወዴቱ ተቅይር ለትመጽእ ሰነት እግል ልግበእ ኢቱን ለሀለ ሕርያን ወጠኒ ዐደዮት ሰልጠት ዲብ እዳረት መደንየት አርድየት ለለጠፍሕ ክምሰልቱ ሸርሐት። እት ምግባይ አፍሪቅያ ለህሌት ጫድ ዲብ ሰነት 1960 ምን ፈረንሰ ሕርየተ ምን ትነስእ ወሐር መትአታታይ ካርጅ ለሰበበዩ እንቅላብ ሕኩመት ወደግሽ ሕድ ክምሰል ገብአት ተቃሪር ዲብ ለሐብሮ፣ እሊ ዲብ ዐቦተ ደረር ሰብብ ክምሰል ጸንሐ ልትአመር። እተ ሐልፈያ ሰለስ መዐል ዲብ ግብለት ብሩንዲ እበ ለገብአ ህጁም እርሃብ ከሳር አዳም ክምሰል ጀሬት ተሐበረ። እበ ምስል ዲሞቅራጥየት ጅምሁርየት ኮንጎ ለልትሓደድ ድዋራት ገብእ ለህለ ህጁማት፣ አንስ ወአጀኒት ለብቶም ምን ልውሕዶ 20 ክምሰል ትቀተለው ትሸርሐ። ሐቆ ሰነት 2021 ህጁማት ባጥር ለዐለ ሬድ ታባራ እበ ልትብል ስሜት ለልትአመር ሐሽምት ስሉሕ፣ መስኡልየት ላ ምን ልውሕዶ ስዕ ነፈር ለጃርሐው እቱ ህጁም ራፍዕ ክምሰል ሀላ ትሸርሐ። ሐደ 20 ኪሎ ሜትር ምን ዓሲመት ለዐድ ቡጁምብራ እተ ሀላ ባካት ክምሰል ገብአ ተቃሪር ዲብ ለሐብሮ፣ ፈረት አምን ለከልቅ ክምሰልቱ ለባካት ምን ቅሩብ ለደሉ መሐልሊን ሸርሖ። እብ ቀድየት በሐር ግብለት ቻይና፣ ጅምሁርየት ቻይና ወፊሊፒንስ ክሉቅ ለሀላ ኢመፋሀመት ክምሰል ትከየለመ ልትሀደግ ሀላ። በዐል ንሳል ውዛረት ካርጅየት ቻይና ዮም 25 ዲሰምበር ዲባ ለሀበዩ ሸርሕ፣ ምስዳር ፊሊፒንስ እግል ሰላም ዲብ እስትራትጅያይት ማይ ረብሸት እግል ትክለቅ ወመስኩበት ወመትቀዳም ለመንጠቀት ተሐምርግ ለህሌት ክምሰልታ እንደ ሸኬት ለመሻክል ዴራይ ክምሰል ገብእ ሐዘረት። ጅምሁርየት ቻይና ስያደት ወሕቁቅ መሳልሕ ማያ እግል ተአክድ ሐር ክምሰል ኢትብል ለበዐል ንሳል ወደሐት። ምናተ ቻይና ለሀላ መትዐካረር እብ ዋጅብ ወገበይ ህድግ እግል ትባልሑ ምስል ፊሊፒንስ እግል ትትዓወን ዱሊት ክምሰል ተሐበረት። ወዚር ካርጅየት ቻይና ዋን ዩ ዲባ ለሐልፈ ሳምን እተ ለሀበዩ ሸርሕ፣ ፊሊፒንስ ዲብ ቀድየት በሐር ግብለት ቻይና እብ መስኡልየት ለበ ገበይ እግል ትሻርክ ክምሰል አትፋቀደ ለልትዘከር ቱ። ቻይና ዲብ መአንበት ናይ እሊ ወርሕ ዲሰምበር ሕዱድ ማያ ክምሰል ኬደት ለሸርሐት መርከብ ፊሊፒንስ እግል ትብለሳ ለነስአተ ምስዳር ለመትዐካራር ክምሰል ወሰከት ልትፈቀድ። ጅምሁርየት ቻይና ለፈይሐ ክፋል ናይላ እስትራተጅያይ ማይ ሐን ስያደተ ክምሰልቱ ዲብ ተሐብር ዲብ ህሌት፣ ፊሊፒንስመ ሐዞታ ክምሰልቱ ተአትአምር። ኢንዶኔዥያ፣ ማሌዥያ፣ ቪየትናም ወብሩነይማ ክል ሰነት ናይ ሐድ 3 ትሪልዮን ዶላር ሐረከት ትጃረት ለወድያ እታ በሐር ግብለት ቻይና ሐዞት ክምሰል በን እተ ለልትቃረማ አው ለልትቃረማ ድወል ክምሰልተን ለልትአመር ቱ። ከግድም ሐይሳም ወሐይሳት መተቅብለትና እግል ለሰዓት ለልዳላ ናይ ጅወ ወናይ ካርጅ አኽባር ዲብላ እቱማም ህሌና። አስክላ ምስልና ምትጸንሐኩም መታብዓትኩም ዲብ ንሐምድ አርእስ አኽባር እንደ ቀረእኮ እግል እሳርሕ ምንኩም። ጅግራ ፍረቅ ዓዳት ቅያደት ቅዋት ድፋዕ ኤርትርያ ደንጎሎ ለዓል ተለገበት ዓደት ተማም። ደማነት ለቡ ወለትሳዋ መትመዳድ ማይ እግል ለሀሌ ልትከደም ክምሰል ሀለ ትሸርሐ። እት እቅሊም ጋሽ በርከ ለሀለ አርዛቅ ሲያሐት ወአሳር ገዲም ዲብ ሕፍዘቱ መሻረከት ኩለን ጀሃት ሕኩመት ወምጅተማዕ እግል ትዕበ ሊካ ትቀደመ። እት ጫድ ዲብ መአንበት ናይ እሊ ወርሕ እስትፍታእ ለገብእ እቱ አትሳናይ ድስቱር ተእይድ ሸዐብ ክምሰል ረክበ ትሸርሐ። እተ ሐልፈያ ሰለስ መዐል ዲብ ግብለት ብሩንዲ እበ ለገብአ ህጁም እርሃብ ከሳር አዳም ክምሰል ጀሬት ተሐበረ። ፍንገ ጅምሁርየት ቻይና ወፊሊፒንስ ክሉቅ ለሀላ ኢመፋሀመት ክምሰል ትኬለመ ልትሀደግ ሀላ። ደሐን መየው።